ହାଏ ସାଙ୍ଗମାନେ, ମୁଁ ପୁଣି ଥରେ ଆସିଗଲି, ଦେଶୀ ବ୍ଲଗ୍‌କୁ ସ୍ୱାଗତ। ଚାଲନ୍ତୁ, ମୁଁ ପୁଣି ନେଇକି ଆସିଛି ଦହି ପଖାଳ, ଦହି ପଖାଳ ସାଙ୍ଗକୁ ବନ୍ଧାକୋବି ଚଡ଼ଚଡ଼ା, ବାଇଗଣ ଭଜା, ଆମ୍ବ, ବୋଇତାଳୁ ଭଜା, ଆମ ଘରେ ତିଆରି ହେଇଥିବା କୋଳି ଆଚାର ଦେଖିପାରୁଥିବେ। ଚାଲନ୍ତୁ, ଆଉ ଗୋଟେ ସ୍ପେଶାଲ ଜିନିଷ ଅଛି, ଭେଣ୍ଡି ପୋଡ଼ା, ବିଲାତି ପୋଡ଼ା, ବଢ଼ି ପୋଡ଼ା, ପିଆଜ, ଲଙ୍କା। ଚାଲନ୍ତୁ, ଦଳିକି ଟେଷ୍ଟଟା ଆମେ ନବା ପଖାଳ ସାଙ୍ଗକୁ। ଟିକେ ତୋରାଣୀ ପକେଇକି ଦଳି ଦେବା, ବାସି ତୋରାଣୀ। ଚାଲନ୍ତୁ, ସବୁ ରେଡ଼ି ହେଇଗଲା, ଏବେ ଖାଇକି ଟେଷ୍ଟ ନେବା। ବୋଇତାଳୁ ଭଜା। ଆମ ଘରେ ବନେଇଥିବା କୋଳି ଆଚାରଟା ବହୁତ ବଢ଼ିଆ ହେଇଛି। ସାଙ୍ଗମାନେ, ମୋ ପଖାଳ ଖିଆ ଭିଡ଼ିଓଟି ଯଦି ଭଲ ଲାଗୁଥିବ, ଦୟା କରିକି ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରିଦେବେ, ସେୟାର ଟିକେ କରିଦେବେ। ମୁଁ ରହୁଛି, ପୁଣି ଆଗାମୀ ଭିଡ଼ିଓରେ ଦେଖା ହେବ।